नमस्कार, मु तन्मय गुर्मा आज विज्ञान कालांश को आपण मानक स्वागत करुछि। कालांश आरंभ करबा पूर्व प्रथमे ब्रह्मनाद करबा। सर्दी हेले केउ गछर पत्र व्यवहार करथाउ? केउ गछर पत्र व्यवहार करू? तुलसी। सर्दी हेले तुलसी पत्र एवं महू व्यवहार करथाउ। काछु कुंडिया दूर करिबा पई केउ गछर पत्र व्यवहार करू? केउ गछ? निम्ब। निम्ब गछर पत्र और छेली को काछु कुंडिया दूर करिबा पई व्यवहार करा जाय। केउ गछरु झुणा मिले? शाला गछ। केउ गछर तुळारु सूता मिली थाए? कपा। कपा गछर मंजी सह तुळा लागि थाए। सेही तुळारु सूता बाहर करी सेथिरु विभिन्न प्रकार पोशाक तैयारी होई थाए। अठा केउ गछरु मिले? केउ गछरु अठा मिले? बाबुल गछ। बाबुल गछरु अठा मिली थाए। केउ केउ फूलरु अत्तर प्रस्तुत हुए? केउ फूलरु अत्तर प्रस्तुत हुए? किया, केतकी, गोलाप, मल्ली, रजनीगंधा इत्यादि। किया, केतकी, गोलाप, मल्ली, रजनीगंधा एही सबु फूलरु अत्तर प्रस्तुत होई थाए। लुगा किपरि प्रस्तुत हुए? केउ गछर मंजीरु तुळा मिली थाए? कपा गछर मंजीरे तुळा लागि थाए। सेही तुळारु सूता हुए। सूतारु लुगा बुणा जाए। तुळारु सूता, सूतारु लुगा। केउ केउ गछर काठरु आमे शौखीन जिनिस तैयारी करू? केउ गछर काठरु? शाल, पियाशाल, सागवान, शिशु, गंभारी एही सबु गछर काठरु आमे विभिन्न प्रकार शौखीन जिनिस तैयारी करिथाउ। उद्भिद ठारु आमे केउ केउ खाद्य पाइथाउ? केउ खाद्य? शस्य जातीय, डाली जातीय, और कौन? फल और परिबा, एवं मसाला जातीय। केउ केउ गछरु तेल मिली थाए? केउ गछरु तेल मिले? नड़िया, राशि, सोरिष, चीनाबादाम, पेशी, सूर्यमुखी,
ଜଡ଼ା ଇତ୍ୟାଦି। ଏହି ସବୁ ଗଛରୁ ତେଲ ମିଳିଥାଏ। ନଡ଼ିଆ କତାରୁ କ'ଣ ତିଆରି କରାଯାଏ? ନଡ଼ିଆ କତାରୁ କ'ଣ ତିଆରି କରାଯାଏ? ଦଉଡ଼ି ଓ ପାପୋଛ। ଝୋଟରୁ କ'ଣ ତିଆରି ହୁଏ? ଝୋଟ କେଉଁ ଗଛରୁ ମିଳେ? ନଳିତା ଗଛ। ସେଥିରୁ କ'ଣ କ'ଣ ତିଆରି ହୁଏ? ଅଖା, ବ୍ୟାଗ ଇତ୍ୟାଦି। କେଉଁ ଗଛରୁ ଆମେ କାଗଜ ପାଉ? କାଗଜ କେଉଁ ଗଛରୁ ପାଇଥାଉ? ବାଉଁଶ। ବାଉଁଶ ଗଛରୁ କାଗଜ ପାଇଥାଉ। ପରିବହନ କ୍ଷେତ୍ରରେ ସାହାଯ୍ୟ କରୁଥିବା କେତୋଟି ପ୍ରାଣୀର ନାମ ଲେଖ। କେଉଁ କେଉଁ ପ୍ରାଣୀ ପରିବହନ କ୍ଷେତ୍ରରେ ସାହାଯ୍ୟ କରନ୍ତି? ବଳଦ, ମଇଁଷି, ଗଧ, ଘୋଡ଼ା, ଓଟ। ଏହି ସବୁ ପ୍ରାଣୀମାନେ ପରିବହନ କ୍ଷେତ୍ରରେ ସାହାଯ୍ୟ କରିଥାନ୍ତି। ଶାମୁକାରୁ କ'ଣ ମିଳେ? ମୁକ୍ତା। ମୁକ୍ତାରୁ କ'ଣ ତିଆରି ହୋଇଥାଏ? ବିଭିନ୍ନ ପ୍ରକାର ଅଳଙ୍କାର। ଏଣ୍ଡି ପୋକରୁ କ'ଣ ମିଳେ? ଏଣ୍ଡି ପୋକର କୋଷରୁ ଟସର ମିଳିଥାଏ। ସେଥିରୁ ଟସର ଲୁଗା ପ୍ରସ୍ତୁତ ହୁଏ। ଏଣ୍ଡି ପୋକରୁ କ'ଣ ମିଳେ? ଟସର ଲୁଗା। ସାପ ବିଷରୁ କ'ଣ ତିଆରି ହୁଏ? କ'ଣ ତିଆରି ହୋଇଥାଏ? ଔଷଧ। ମହୁମାଛି ଠାରୁ କ'ଣ ପାଇଥାଉ? ମହୁମାଛି ଠାରୁ ଆମକୁ କ'ଣ ମିଳେ? ମହୁ। ବଜ୍ରକାପ୍ତା କାତିରୁ କ'ଣ ତିଆରି ହୁଏ? ମୁଦି। କେଉଁ କେଉଁ ପ୍ରାଣୀ କୃଷି କ୍ଷେତ୍ରରେ ସାହାଯ୍ୟ କରନ୍ତି? କେଉଁ ପ୍ରାଣୀ କୃଷି କ୍ଷେତ୍ରରେ ସାହାଯ୍ୟ କରନ୍ତି? ବଳଦ, ମଇଁଷି। ବଳଦ ଓ ମଇଁଷି କୃଷି କ୍ଷେତ୍ରରେ ସାହାଯ୍ୟ କରନ୍ତି। ପରିବେଶକୁ ପରିଷ୍କାର ରଖିବାରେ କେଉଁ ପ୍ରାଣୀ ସାହାଯ୍ୟ କରନ୍ତି? କେଉଁ କେଉଁ ପ୍ରାଣୀ ସାହାଯ୍ୟ କରନ୍ତି? କାଉ, ଶାଗୁଣା, ବିଲୁଆ। ଏହି ପ୍ରାଣୀମାନେ ମଲା ଜୀବଜନ୍ତୁଙ୍କ ଶରୀରକୁ ଖାଇ ଦିଅନ୍ତି, ଫଳରେ ପରିବେଶ ପରିଷ୍କାର ହୋଇଥାଏ। ପୃଥିବୀର ଫୁସ୍ଫୁସ୍ କାହାକୁ କୁହାଯାଏ? ଜଙ୍ଗଲ। କେଉଁ ପ୍ରାଣୀ ପରାଗ ସଙ୍ଗମରେ ସାହାଯ୍ୟ କରନ୍ତି? ପ୍ରଜାପତି, ଭଁଅର, ମହୁମାଛି। ଏହି ପ୍ରାଣୀମାନେ ପରାଗ ସଙ୍ଗମରେ ସାହାଯ୍ୟ କରିଥାନ୍ତି। ବାଉଁଶ ଗଛର ଗଜାକୁ କ'ଣ କୁହାଯାଏ? କରଡ଼ି। ମହୁମାଛି, ପ୍ରଜାପତି, ଭଁଅର ଉଦ୍ଭିଦର କେଉଁ ପ୍ରକ୍ରିୟାରେ ସାହାଯ୍ୟ କରିଥାନ୍ତି? କେଉଁ ପ୍ରକ୍ରିୟାରେ ଫୁଲରୁ ଫଳ ହୁଏ? ପରାଗ ସଙ୍ଗମ। ମହୁମାଛି, ପ୍ରଜାପତି, ଭଁଅର ପରାଗ ସଙ୍ଗମ ପ୍ରକ୍ରିୟାରେ ସାହାଯ୍ୟ କରିଥାନ୍ତି।